ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܐܣܝܪܝܐ ܣܦܪܝܐ، ܕܪܫܐ ܚܕܐ ܥܣܝܪܝܐ. ܗܕܟܐ ܓܘ ܕܪܫܐ ܕܥܒܝܪܗ ܩܕ ܡܨܘܬ ܗܘܐ ܠܢ ܒܣ ܥܘܡܪ ܒܪ ܚܛܐܒ، ܐܡܝܪܢ ܝܠܗ ܐܬܝܐ ܦܝܫܐ ܬܚܠܘܦܐ، ܒܬܪ ܕܝܠܗ أبو بكر الصديق ܡܓܘܒܝܐ ܠܗ ܩܡ ܡܝܬ ܗܘܐ. ܐܡܝܪܢ ܐܘܐ ܥܘܡܪ ܒܪ ܚܛܐܒ ܝܗܘܐ ܡܪܐ ܗܘܢܐ ܘܩܛܝܢܘܬܐ، ܘܚܙܝܐ ܝܠܗ أبو بكر ܩܕ ܐܘܐ ܥܘܡܪ ܝܠܗ ܚܫܝܚܐ ܠܐܗܐ ܘܠܝܬܐ، ܡܗܕܟ ܝܠܗ ܪܫܡܐ ܠܗ ܩܕ ܦܐܫ ܬܚܠܘܦܐ ܒܬܪ ܡܢܗ. ܐܘܐ ܥܘܡܪ ܡܐ ܕܚܙܚ ܓܘ ܟܬܒܐ، ܠܐ ܝܠܗ ܕܟܪܐ، ܐܠܐ ܗܘ ܦܝܫܐ ܝܠܗ ܬܚܠܘܦܐ ܡܢ ܫܢܬܐ ܕ634 ܗܠ ܫܢܬܐ ܕ644 ܡܘܠܕܐ. ܝܥܢܝ ܡܨܚ ܕܐܡܪܚ ܬܚܠܘܦܘܬܐ ܕܝܗ ܝܗܘܐ 10 ܫܢ̈ܐ، ܘܐܝܬ ܗܘܐ ܠܗ لقب، ܐܡܪܝ ܗܘܐ ܠܗ ܐܡܝܪܐ ܕܡܗܘܡܢ̈ܐ، ܝܢ أمير المؤمنين، ܗܪ ܗܕܟ ܩܪܝ ܗܘܐ ܠܗ، ܐܝܬ ܗܘܐ ܠܗ ܚܕ لقب ܐܚܪܢܐ، ܐܡܪܝ ܗܘܐ ܠܗ الفاروق. ܐܢ ܐܬܚ ܚܙܚ ܡܘܕܝ ܝܗܘܐ ܐܢ ܦܘܠܚܢ̈ܐ ܕܝܠܗ ܥܒܝܕܐ ܠܗ ܐܘܐ ܥܘܡܪ ܒܪ ܚܛܐܒ ܩܐ ܡܫܠܡܢ̈ܐ. ܐܟܐ ܐܡܪܐ ܝܠܗ ܐܝܬ ܗܘܐ ܠܗ ܢܣܝܢܐ، ܐܝܬ ܗܘܐ ܠܗ تجربة، ܘܐܝܬ ܗܘܐ ܠܗ قدرة، ܡܘܬܒܐ ܠܗ ܐܣܐ ܕܐܘܚܕܢܘܬܐ ܡܫܠܡܢܬܐ، ܝܥܢܝ أسس الدولة الإسلامية، ܐܢܝ ܝܠܗ ܡܘܬܒܐ ܠܗ ܐܘܐ ܥܘܡܪ ܒܪ ܚܛܐܒ. ܗܪ ܗܕܟ ܩܝܡܐ ܝܠܗ ܥܒܝܕܐ ܝܠܗ تنظيم ܓܘ ܐܡܪܚ ܡܠܘܐܐ ܡܠܝܐ ܘܦܪܢܣܝܐ، ܝܥܢܝ ܐܡܪܚ القضايا المالية والإدارية. ܗܪ ܗܕܟ ܐܝܬ ܗܘܐ ܟܘܬܫ̈ܐ ܓܘܝ̈ܐ، ܝܥܢܝ ܐܝܬ ܗܘܐ ܐܡܪܚ صراعات داخلية. ܗܪ ܗܕܟ ܐܝܬ ܗܘܐ صراعات داخلية، ܐܬܝܐ ܝܠܗ ܥܒܝܕܐ ܠܗ حل جذري، ܝܥܢܝ ܡܫܪܝܐ ܠܗ ܠܐܢܐ ܟܠܗ ܟܘܬܫ̈ܐ. ܘܗܪ ܗܕܟ ܡܐܡܢ ܠܗ ܓܘ ܩܪܒܬܐ ܕܐܚܝܬ̈ܐ، ܝܥܢܝ ܐܡܪܚ ܐܝܐ ܓܘ فتوحات ܘܡܪܘܚܬܐ ܕܐܘܚܕܢܘܬܐ ܡܫܠܡܢܬܐ. ܘܡܪܐ ܥܒܕ ܗܘܐ ܗܘ إشراف على ܐܡܪܚ جهات، ܐܡܪܚ معركة، ܘܗܘ محدد ܗܘܐ ܩܕ ܐܝܟܐ ܥܒܕܝ هجوم، ܐܝܟܐ ܟܠܐ ܓܝܣܐ، ܝܥܢܝ ܡܨܚ ܕܐܡܪܚ ܝܗܘܐ ܡܚ مدبر ܕܓܝܫ، ܕܦܚܠܬܐ ܕܓܝܣܐ ܝܢ ܕجيش. ܘܡܪܐ ܝܠܗ ܩܝܡܐ ܝܠܗ ܦܬܝܚܐ ܝܠܗ عراق وكردستان، ܝܥܢܝ عراق وكردستان ܝܠܗ ܗܘ ܒܓܢܗ ܦܬܝܚܐ ܠܗ، ܗܪ ܗܕܟ ܐܘܐ إقليم خوزستان ܓܘ إيران، وشهرزور ܓܘ عراق، ܘܗܪ ܗܕܟ ܓܙܪܬܐ ܕأذربيجان. ܘܐܢܐ ܟܠܝܗܝ ܦܝܫܐ ܝܠܗ ܡܘܬܒܐ ܬܚܘܬ ܫܘܠܛܢܬܐ ܕܬܚܠܘܦܘܬܐ ܡܫܠܡܢܬܐ. ܝܥܢܝ ܐܢܐ فتوحات ܓܘ ܕܐܢܐ مناطق عراق وكردستان وخوزستان وشهرزور وإقليم ܕأذربيجان، ܟܠܗ ܝܗܘܐ ܦܩܘܕܘܬܐ ܕܥܘܡܪ ܒܪ ܚܛܐܒ. ܘܐܡܝܪܢ ܡܫܠܡܢ̈ܐ ܫܒܘܩ ܡܢ ܕܝܗܘܐ ܐܝܬ ܗܘܐ ܠܗ ܟܘܢܝܐ، ܝܥܢܝ لقب، ܬܚܠܘܦܐ، ܐܡܪܝ ܗܘܐ ܠܗ ܒܐܡܝܪܐ ܕܡܗܝܡܢ̈ܐ، أمير المؤمنين، ܘܗܪ ܗܕܟ ܐܡܝܪܢ ܩܪܐ ܗܘܐ ܠܗ ܐܝܬ ܗܘܐ ܠܗ ܚܕ لقب ܐܚܪܢܐ فاروق، ܘܐܘܐ ܐܡܝܪܐ ܕܡܗܝܡܢ̈ܐ ܡܪܐ ܝܗܘܐ ܚܕ ܟܘܢܝܐ جامع ܗܘܐ ܒܝܠ سياسة ܘܓܝܣܐ ܥܡ ܚܕܕܐ، ܝܥܢܝ ܝܗܘܐ سياسي وعسكري ܥܡ ܚܕܕܐ. ܚܪܬܐ ܒܫܘܠܡܐ ܕܫܢܬܐ ܕ23 ܕܓܠܘܬܐ، ܝܥܢܝ 644، ܐܬܝܐ ܝܠܗ ܚܕ ܦܝܫܐ ܝܠܗ ܡܕܘܪܒܢܐ ܘܚܪܬܐ ܡܝܬܐ ܝܠܗ، ܝܗܘܐ، ܐܬܝܐ ܝܠܗ ܚܕ ܝܗܘܐ ܫܡܗ أبو لؤلؤة، ܐܡܪܝ ܗܘܐ ܠܗ فيروز، ܐܬܝܐ ܝܠܗ ܡܚܝܐ ܝܠܗ خنجر ܩܐ ܕܐܘܐ ܬܚܠܘܦܐ ܥܘܡܪ ܒܪ ܚܛܐܒ، ܘܚܪܬܐ ܒܬܪ ܕܦܝܫ ܗܘܐ ܠܗ ܒܪܝܢܕܪ، ܡܝܬ ܗܘܐ ܠܗ ܐܘܐ ܒܫܢܬܐ ܕ644. ܘܐܡܝܪܢ ܐܘܐ ܝܠܗ ܦܝܫܐ ܬܚܠܘܦܐ ܝܢ ܚܟܝܡܐ ܝܠܗ ܠܐܘܚܕܢܘܬܐ ܡܫܠܡܢܬܐ ܩܘܪܒܐ ܕ10 ܫܢ̈ܐ. ܘܒܬܪ ܕܝܠܗ ܡܝܬܐ ܐܘܐ ܦܝܫܐ ܝܠܗ ܡܓܘܒܝܐ ܐܫܬܐ مرشحين ܩܕ ܫܩܠܝ ܗܘܘ ܫܘܦܐ ܕܝܗ، ܝܥܢܝ ܐܝܬ ܗܘܐ ܐܫܬܐ ܩܕ ܚܕ ܡܢܗ ܦܝܫ ܗܘܐ ܫܘܦ ܕܐܘܐ ܥܘܡܪ ܒܪ ܚܛܐܒ. ܘܐܢܝ ܐܫܬܐ ܕܗܘܐ ܦܝܫܐ ܡܓܘܒܝܐ ܝܗܘܐ ܐܢܐ، ܝܗܘܐ عبد الرحمن بن عواف، علي بن أبي طالب، زبير بن عوام، عثمان بن عفان، طلحة بن عبيد الله، سعد بن أبي وقاص. ܘܚܪܬܐ ܡܪܐ ܝܠܗ ܣܘܙܓܪܗ ܒܫܘܠܡܐ ܣܘܥ ܐܢܫ̈ܐ ܡܠܟܘܬܐ ܥܠ ܡܓܒܝܬܐ ܕܐܢܝ ܝܠܗ ܦܝܫܐ ܫܘܦܐ، ܝܥܢܝ ܬܚܠܘܦܐ ܗܕܝܐ ܬܠܝܬܝܐ، ܐܢܝ ܝܠܗ ܦܝܫܐ ܝܗܘܐ عثمان ܒܪ عفان، ܘܚܫܝܒ ܠܗ ܓܢܗ ܕܝܠܗ ܦܝܫܐ ܚܫܝܚܐ ܘܦܝܫ ܠܗ ܡܓܘܒܝܐ ܩܕ ܦܐܫ ܬܚܠܘܦܐ ܫܘܦ ܥܘܡܪ ܒܪ ܚܛܐܒ. ܚܪܬܐ ܐܘܐ ܥܘܡܪ ܒܪ ܚܛܐܒ، ܐܦ ܗܘ ܡܪܐ ܝܠܗ ܦܝܫܐ، ܦܚܠܬܐ، عثمان ܒܪ عفان، ܐܦ ܗܘ ܗܪ ܡܚ ܥܘܡܪ ܒܪ ܚܛܐܒ ܦܝܫܐ ܝܠܗ ܓܘ ܩܪܒܐ ܕܦܬܚܬܐ، ܘܐܘܐ ܦܣܝܩܐ ܝܠܗ ܩܕ ܡܟܦܫܝ ܠܗ قرآن ܘܡܨܝܐ ܝܠܗ، ܝܥܢܝ، ܡܢܬܐ ܒܕܐܗܐ ܡܢܕܝ. ܐܠܐ ܐܝܬ ܗܘܐ ܚܕܟܡܐ مشاكل ܒܕܐܢܝ ܕܝܗ ܡܥܒܕܐ ܝܠܗ ܩܕ ܡܘܕܝ، ܡܥܒܕܐ ܝܠܗ ܩܕ ܫܢܬܐ ܕ655، ܝܥܢܝ 35، ܝܥܢܝ 635 ܕܓܠܘܬܐ، 655 ܡܘܠܕܐ، ܕܥܒܕܝ ܐܢܐ ܐܡܪܚ محافظين ܝܢ ܥܒܝܕܐ ܝܠܗ هجوم ܐܠܗ ܕܝܗ ܘܩܛܝܠܐ ܝܠܗ ܓܘ ܒܬ̈ܐ ܕܝܗ. ܘܐܡܪܝ على أساس ܝܬܝܒܐ ܝܗܘܐ ܩܪܝܐ قرآن، ܕܠܐ ܝܠܗ ܚܝܪܐ ܒܗ ܝܢ ܠܐ ܝܠܗ ܚܝܪܐ ܒܗ، ܘܐܬܝ ܠܗ ܐܢܝ ܩܛܝܠܐ ܝܠܗ ܘܫܦܝܚ ܠܗ ܕܡܐ ܕܝܗ ܘܗܘ ܩܪܝܐ قرآن. ܘܐܘܐ ܝܠܗ ܚܟܝܡܐ ܡܢ 644 ܗܠ 655، ܝܥܢܝ ܝܠܗ تقريبا 11 ܫܢ̈ܐ ܝܗܘܐ ܗܘ ܥܕܢܐ ܕܫܠܛܢܬܐ ܝܢ ܕܝܠܗ ܦܝܫܐ ܬܚܠܘܦܐ ܐܘܐ عثمان بر عفان. ܒܬܪ ܕܝܗ ܝܠܗ ܐܬܝܐ ܬܚܠܘܦܐ ܗܕܝܐ ܐܚܪܝܐ ܝܗܘܐ ܗܘ علي بر أبي طالب. ܐܘܐ ܦܝܫܐ ܝܠܗ ܡܓܘܒܝܐ، ܐܡܪܐ ܝܠܗ ܬܚܠܘܦܐ ܠܡܫܠܡܢ̈ܐ، ܒܝܕ ܕܐܢܝ ܕܗܘܐ ܕܪܩܘܒܠ عثمان، ܝܥܢܝ ܕܝܠܗ ܩܝܡܐ ܒܩܛܠܬܐ ܕعثمان، ܐܬܝܐ ܝܠܗ ܡܓܘܒܝܐ ܝܠܗ علي بر أبي طالب، ܐܡܪܐ ܝܠܗ أكثرية ܕܝܗ ܝܗܘܐ ܗܘܐ ܡܢ ܕܐܢܐ ܐܡܪܚ المهاجرين والأنصار. ܘܡܘܩܪܐ ܗܘܐ ܠܗ ܐܦ علي بر أبي طالب ܗܪ ܐܝܬ ܗܘܐ ܠܗ لقب، ܐܡܪܝ ܗܘܐ ܠܗ أميرة ܡܗܝܡܢ̈ܐ ܡܐܟ عمر بن الخطاب. ܘܚܪܬܐ ܐܡܪܐ ܝܠܗ ܩܒܝܠ ܠܗ ܩܐ ܡܩܠܒ ܥܡ ܓܪܝܬ ܠܗ ܫܒܘܩ ܡܢ، ܐܡܪܐ ܝܠܗ ܐܢܐ ܟܠܗ ܝܠܗ ܡܣܘܙܓܪܐ ܩܕ ܦܐܫ علي بن أبي طالب. ܝܥܢܝ ܟܠܗ ܩܠܝܡܐ ܫܒܘܩ ܡܢ ܚܕ ܗܘܦܪܟܐ ܕܫܡ ܝܗܘܐ ܫܡܗ معاوية بن أبي سفيان، ܐܘܐ ܠܐ ܝܠܗ ܩܒܝܠܐ، ܐܡܪܐ ܝܠܗ ܡܘܪܡ ܠܗ ܪܘܫܡܐ، ܝܥܢܝ ܐܘܐ ܝܗܘܐ ܗܘܐ ܡܘܪܡܐ ܠܗ، ܐܡܪܐ ܝܠܗ ܣܒܒ ܐܚܢܝ ܐܡܝܪܢ ܣܩܘܠܝܐ ܕعثمان بن عفان ܝܠܗ ܡܓܘܒܝܐ ܠܗ علي بن أبي طالب. ܐܘܐ معاوية بن أبي سفيان ܐܡܝܪܐ ܝܠܗ ܐܠܐ ܕܥܒܕܝܢ انتقام ܬܐ ܕܡܐ ܕعثمان بر عفان. ܘܚܪܬܐ ܒܪܝܐ ܝܠܗ ܚܕ ܩܪܒܐ ܒܝܠ علي بر أبي طالب ܘܐܘܐ معاوية بر أبي سفيان، ܕܝܠܗ ܚܕ ܩܪܒܐ ܪܒܐ مشهور ܓܘ تاريخ، ܐܡܪܝ ܗܘܐ ܠܗ ܩܪܒܐ ܕجمل، ܘܝܠܗ ܐܡܝܪܢ ܩܪܒܐ ܕܒܪܐ ܠܗ ܒܝܠ ܬܚܠܘܦܐ علي بن أبي طالب ܘمعاوية بر أبي سفيان، ܕܝܗܘܐ ܗܘܐ ܗܘܦܪܟܐ ܕܫܡ، ܦܪܝܩܐ ܝܠܗ ܩܪܒܐ ܒܙܟܘܬܐ ܕܬܚܠܘܦܐ علي. ܘعائشة ܦܝܫܐ ܝܠܗ ܡܘܕܥܪܬܐ، ܐܡܪܐ ܝܠܗ ܒܐܝܩܪܐ ܠܡܟܐ. ܘܐܝܐ عائشة ܐܢܝ ܝܗܘܐ ܗܘܐ ܒܟܬܐ ܕܫܠܝܚܐ، ܐܝܐ ܝܗܘܐ ܗܘܐ ܒܟܬܐ ܕܢܒܝܐ محمد. ܕܡܘ ܐܡܪܝ ܠܗ ܗܘܐ ܩܪܒܐ ܕجمل؟ ܣܒܒ ܐܡܪܝ ܝܠܗ ܓܘ ܩܪܒܐ ܝܠܗ ܡܘܦܠܚܝ ܓܘܡܠܐ ܝܢ جمل ܓܘ ܕܐܘܐ ܩܪܒܐ. ܦܡܗܕܟ ܝܠܗ ܦܝܫܐ ܩܪܝܐ ܒܩܪܒܐ ܕجمل. ܗܪ ܗܕܟ ܒܪܝܐ ܝܠܗ ܚܕ ܩܪܒܐ ܐܚܪܢܐ، ܗܪ ܗܕܟ ܒܪܝܐ ܝܠܗ ܚܕ ܩܪܒܐ ܐܚܪܢܐ ܒܝܠ ܬܚܠܘܦܐ علي ܘمعاوية، ܐܡܪܝ ܗܘܐ ܠܗ ܩܪܒܐ ܕصفيان. ܘܐܘ ܓܘ ܕܐܘܐ ܩܪܒܐ ܣܓܐ ܠܗ معاوية، ܝܥܢܝ ܐܟܐ ܡܨܐ ܠܗ معاوية ܩܪܡ ܥܠ ܬܚܠܘܦܐ علي ܘܥܠ ܚܒܪ̈ܘܬܗ. ܚܪܬܐ ܐܘܐ ܬܚܠܘܦܐ علي ܦܝܫܐ ܝܠܗ ܩܛܝܠܐ ܬܚܠܘܦܐ علي ܒܝܪܚܐ ܕرمضان ܡܢ ܫܢܬܐ ܕ661 ܕܡܘܠܕܐ ܓܘ ܡܣܓܕܐ ܕܟܘܦܐ، ܐܝܓܗ ܕܝܗܘܐ ܡܨܠܘܝܐ ܨܠܘܬܐ ܕܨܦܪܐ، ܕܝܗܘܐ ܡܨܠܘܝܐ ܨܠܘܬܐ ܕܨܦܪܐ ܦܝܫܐ ܝܠܗ ܩܛܝܠܐ ܒܫܢܬܐ ܕ661. ܝܥܢܝ ܐܘܐ ܬܚܠܘܦܐ علي، ܐܢ ܐܬ ܚܙܚ ܚܘܟܡܐ ܕܝܗ ܚܟܝܡܐ ܝܠܗ، ܥܒܝܕܐ ܝܠܗ ܬܚܠܘܦܘܬܐ ܕܡܫܠܡܢ̈ܐ ܩܘܪܒܐ ܕܐܫܬܐ ܫܢ̈ܐ، ܣܒܒ ܝܠܗ ܥܒܝܕܐ ܒܬܪ ܩܛܠܬܐ ܕعثمان بر عفان 655 ܗܠ 660، ܚܠܬܐ، 655 ܗܠ 661 ܝܠܗ ܦܝܫܐ ܬܚܠܘܦܐ ܕܡܫܠܡܢ̈ܐ ܕܝܠܗ ܦܝܫܐ ܩܛܝܠܐ ܓܘ ܡܣܓܕܐ ܕܟܘܦܐ، ܓܘ ܬܝܡܢܐ ܕعراق، ܕܝܗܘܐ ܡܨܠܘܝܐ ܨܠܘܬܐ ܕܨܦܪܐ. ܚܪܬܐ، ܒܫܢܬܐ ܕ661 ܝܠܗ ܗܘܝܐ ܠܢ ܐܘܐ ܙܒܢܐ ܕܬܚܠܘܦܐ ܗܕܝܐ، ܝܥܢܝ ܐܡܪܚ خلفاء راشدين ܝܠܗ ܦܪܩܐ، ܐܬܝܐ ܝܠܗ ܙܒܢܐ ܐܡܘܝܐ، ܐܬܝܐ ܝܠܗ ܐܢܐ ܐܡܘܝܐ ܝܠܗ ܚܟܡܐ ܡܢ 661 ܗܠ 749. ܚܪܬܐ ܒܬܪ ܡܢ 749، ܝܢ ܗܠ ܚܕܟܡܐ مصادر ܐܡܪܝ 750، ܗܠ 1258 ܝܠܗ ܚܟܡܐ ܥܒܣܝܐ ܘܐܡܝܪܢ ܦܝܫܐ ܝܠܗ ܩܛܝܠܐ ܗܘ ܬܚܠܘܦܐ ܕܝܗ ܐܚܪܝܐ ܕܝܗܘܐ مستعصم بالله، ܫܢܬܐ ܕ1258 ܒܥܕܢܐ ܕܥܒܪܬܐ ܕܗܘܠܟܘ ܝܢ ܡܓܘܠܝ̈ܐ ܠܒܓܕܕ ܘܩܛܝܠܐ ܝܠܗ ܘܦܪܝܩܐ ܝܠܗ ܡܢ ܕܐܝܐ ܬܚܠܘܦܘܬܐ ܥܒܣܝܬܐ. ܐܡܝܪܢ ܒܬܪ ܩܛܠܬܐ ܕܬܚܠܘܦܐ ܥܠܝ، ܐܡܪܐ ܡܘܚܙܐ ܠܗ ܒܪܘܢܐ ܕܝܗ ܓܘܪܐ حسن، ܝܥܢܝ ܐܘܐ ܒܪܘܢܐ ܕܝܗ حسن، ܐܢܐ حسن وحسين ܝܠܗ ܒܢܘܢ̈ܐ ܕܝܗ ܕܐܕܝܘܡ، ܐܢܐ شيعة ܕܝܢ ܕعراق ܪܒܐ، ܝܥܢܝ ܡܩܕܫܝ ܠܗ ܘܗܕܟ. ܐܡܪܐ ܝܠܗ ܠܐ ܒܥܝܐ ܕܥܒܪ ܗܘܐ، ܝܥܢܝ ܡܘܚܙܝܐ ܝܠܗ ܕܐ ܐܡܪܚ مرونة، ܠܐ ܒܥܝܐ ܕܥܒܪ ܗܘܐ ܓܘ مشاكل ܡܢ معاوية بن أبي سفيان ܘܐܢܐ، ܘܗܪ ܗܕܟ ܥܒܝܪ ܠܗ معاوية ܠܡܕܝܢܬܐ ܕܟܘܦܐ، ܝܥܢܝ ܐܘܐ معاوية ܥܒܝܪܐ ܝܠܗ ܠܡܕܝܢܬܐ ܕܟܘܦܐ ܒܬܪ ܕܝܠܗ ܩܛܝܠܐ ܐܘܐ علي، ܘܦܝܫ ܠܗ ܡܓܘܒܝܐ ܡܢ ܐܢܫ̈ܐ ܕعراق، ܝܥܢܝ ܡܢ ܐܢܫ̈ܐ ܕعراق ܦܝܫܐ ܝܠܗ ܡܓܘܒܝܐ ܡܢ ܬܚܠܘܦܐ ܠܐܢܐ ܐܡܘܝ̈ܐ. ܒܬܪ ܗܕܟ ܚܙܐ ܠܗ ܠحجاز، ܝܥܢܝ ܓܘ السعودية، ܘܐܦ ܬܡܐ ܦܝܫ ܠܗ ܡܓܘܒܝܐ ܬܚܠܘܦܐ، ܘܐܢܝ ܝܠܗ ܫܩܝܠܐ ܡܕܝܢܬܐ ܕܕܝܡܫܩ ܓܘ ܐܬܪܐ ܕܫܡ، ܫܒܝܩ ܠܗ ܩܕ ܗܘܝܐ ܐܪܫܟܝܬܐ ܠܬܚܠܘܦܘܬܐ. ܝܥܢܝ ܚܙܝܐ ܝܘܚ ܩܕ ܐܘܐ معاوية ܒܪ أبي سفيان ܡܨܝܐ ܝܠܗ ܡܫܠܛܢ ܥܠ عراق، ܡܨܝܐ ܝܠܗ ܡܫܠܛܢ ܥܠ ܐܬܪܐ ܕܫܡ، ܡܨܝܐ ܝܠܗ ܡܫܠܛܢ ܥܠ حجاز، ܘܐܠܐ ܐܢܝ ܝܠܗ ܫܩܝܠܐ ܡܕܝܢܬܐ ܕܕܝܡܫܩ ܥܒܝܕܐ ܠܗ عاصمة ܕܝܗ. ܝܥܢܝ ܡܨܚ ܐܡܪܚ عاصمة الأمويين، ܐܢܝ ܝܗܘܐ ܡܕܝܢܬܐ ܕܕܝܡܫܩ، ܝܠܗ ܐܕܝܘܡ ܐܪܫܟܝܬܐ ܕܣܘܪܝܐ، ܫܒܝܩ ܠܗ ܩܕ ܗܘܝܐ ܐܪܫܟܝܬܐ ܠܬܚܠܘܦܘܬܐ ܕܝܗ. ܚܪܬܐ ܒܐܡܪܐ ܝܠܗ ܒܬܪ ܡܘܬܐ ܕمعاوية ܩܘܒܠ ܠܗ ܒܪܘܢܗ يزيد. ܐܘܐ يزيد ܡܢ معاوية ܦܝܫܐ ܝܠܗ ܬܚܠܘܦܐ ܒܬܪ ܒܒܝ ܕܝܗ، ܘܡܢ ܠܗ ܐܗܐ ܥܝܕܐ ܡܘܦܠܚ ܠܗ ܥܒܣܝ̈ܐ ܘܦܛܡܝ̈ܐ ܓܘ ܡܨܪ. ܝܥܢܝ ܡܘܕܝ ܝܠܗ مقصد ܕܝܗ؟ مقصد ܕܝܗ ܝܠܗ، ܝܥܢܝ ܒܬܪ ܡܝܬ ܗܘܐ ܚܕ ܐܬܐ ܗܘܐ ܒܪܘܢܐ ܕܝܗ ܫܘܦܗ، ܝܥܢܝ ܡܨܚ ܐܡܪܚ نظام ܬܚܠܘܦܘܬܐ ܝܗܘܐ وراثي ܘܡܘܦܠܚ ܠܗ ܥܒܣܝ̈ܐ ܗܪ ܗܕܟ ܦܛܡܝ̈ܐ. ܐܢܐ ܦܛܡܝ̈ܐ ܝܗܘܐ ܓܘ ܡܨܪ، ܐܟܐ ܠܐ ܝܠܗ ܕܟܝܪܐ ܠܗ ܓܘ ܟܬܒܐ، ܒܣ ܐܢܐ ܫܘܠܛܢܐ ܕܝܗ ܝܗܘܐ ܓܘ ܡܨܪ. ܚܪܬܐ ܬܚܠܘܦܘܬܐ ܒܙܒܢܐ ܥܒܣܝܐ. ܐܡܝܪܢ ܬܚܠܘܦܘܬܐ ܒܙܒܢܐ ܥܒܣܝܐ ܝܠܗ ܐܬܝܬܐ ܒܬܪ ܢܦܠܬܐ ܕܐܡܘܝ̈ܐ، ܝܗܘܐ ܡܢ 750 ܝܢ 749 ܗܠ 1258. ܐܢܐ ܥܒܣܝ̈ܐ ܒܐܡܪܐ ܝܠܗ ܒܬܪ ܕܝܠܗ ܥܒܝܕܐ، ܝܥܢܝ ربع ܕܪܐ، ܝܥܢܝ ܡܨܚ ܐܡܪܚ ܩܘܪܒܐ ܕ25 ܫܢ̈ܐ، ܐܝܬ ܗܘܐ ܠܗ كفاح، ܝܢ ܐܡܪܚ ܥܒܕܝ ܗܘܘ ܕܘܪܪܐ ܪܙܢܝܐ، كفاح سري وتنظيم، ܩܕ ܡܢܦܠܝ ܗܘܘ ܠܗ ܐܘܚܕܢܘܬܐ ܐܡܘܝܬܐ، ܘܡܨܐ ܠܗ ܒܫܢܬܐ ܕ749 ܩܕ ܡܢܦܠܝ ܠܗ ܘܡܨܐ ܠܗ ܡܫܠܛܢܝ ܠܩܘܪܒܐ ܕܝܬܝܪ ܡܢ ܚܡܫܐ ܕܪ̈ܐ، ܝܥܢܝ ܡܨܐ ܠܗ ܡܫܠܛܢܝ ܐܢܐ ܩܘܪܒܐ ܕ500 ܫܢ̈ܐ، ܡܨܐ ܠܗ ܡܫܠܛܢܝ ܐܢܐ ܥܒܣܝ̈ܐ ܩܘܪܒܐ ܕ500 ܫܢ̈ܐ ܒܬܪ ܕܝܠܗ ܐܬܝܐ ܪܫ ܫܘܠܛܢܐ. ܘܒܐܡܪܐ ܝܠܗ ܐܝܡܢ ܩܘܒܠ ܠܗ مقتدر بالله ܬܚܠܘܦܘܬܐ، ܝܥܢܝ ܚܕ ܡܢ ܕܐܢܐ ܬܚܠܘܦ̈ܐ ܥܒܣܝ̈ܐ ܕܝܗܘܐ ܫܡܗ مقتدر بالله ܩܘܒܠܐ ܝܠܗ ܬܚܠܘܦܘܬܐ ܡܢ 908 ܠ930. ܒܐܡܪܐ ܐܘܐ ܓܗܐ ܕ908 ܓܗܐ ܕܐܬܝܐ ܫܘܠܛܢܐ، ܪܒܐ ܙܥܘܪܐ ܝܗܘܐ، ܥܘܡܪܐ ܕܝܗ ܠܐ ܝܗܘܐ ܙܝܕ ܗܘܐ ܠ12 ܫܢ̈ܐ. ܘܡܘܬܒܐ ܝܠܗ، ܘܪܫܝܡ ܠܗ ܚܕܟܡܐ ܙܘܕܐ ܡܢ ܚܕ ܒܪܘܢܐ. ܝܥܢܝ ܐܢܐ ܥܒܣܝ̈ܐ ܚܕܟܡܐ ܬܚܠܘܦ̈ܐ ܒܐܡܪܐ ܝܠܗ أكثر ܡܢ ܚܕ ܒܪܘܢܐ ܕܝܗ ܝܠܗ ܡܘܬܒܐ ܠܗ ܩܕ ܦܐܫ ܬܚܠܘܦܐ. فعلا هارون رشيد ܒܐܡܪܐ ܝܠܗ ܡܓܒܘܝܐ ܝܠܗ ܬܠܬܐ ܡܢ ܒܢܘܢ̈ܐ ܕܝܗ ܩܕ ܗܘܝ ܬܚܠܘܦ̈ܐ ܒܬܪ ܡܢܗ، ܝܥܢܝ ܡܘܬܒܐ ܠܗ ܚܕ ܒܬܪ ܕܗܘ ܐܚܪܢܐ. مثلا ܐܡܝܪܐ ܝܠܗ، فلان ܐܬܐ ܒܬܪܝ، ܘܐܚܪܢܐ ܒܬܪܗ، ܘܐܚܪܢܐ ܒܬܪܗ. ܝܥܢܝ ܗܘ ܩܕܡ ܐܝܬ ܗܘܐ ܬܠܬܐ ܡܢ ܒܢܘܢ̈ܐ ܕܝܗ ܐܡܝܪܐ ܝܠܗ ܓܪܓ ܦܝܫܝ ܬܚܠܘܦ̈ܐ. ܘܐܘܐ هارون رشيد ܐܝܬ ܗܘܐ ܠܗ، ܒܐܡܪܐ ܝܠܗ ܐܝܬ ܗܘܐ ܠܗ 10 ܒܢܘܢ̈ܐ ܘ11 ܒܢܬ̈ܐ. ܣܒܒ هارون رشيد ܝܗܘܐ ܓܒܝܪܐ أكثر ܡܢ ܚܕܐ ܒܟܬܐ، ܦܐ ܒܐܡܪܐ ܐܝܬ ܗܘܐ ܠܗ 10 ܒܢܘܢ̈ܐ ܘ11، ܘܡܢ ܕܐܢ 10 ܒܢܘܢ̈ܐ ܕܝܗ ܬܠܬܐ ܡܢܗ ܒܐܡܪܐ ܝܠܗ ܓܪܓ ܫܩܠܝ ܫܘܦܝ ܦܝܫܝ ܬܚܠܘܦ̈ܐ ܥܠ ܬܚܠܘܦܘܬܐ ܥܒܣܝܬܐ. وأكيد ܐܝܐ ܡܓܒܝܬܐ ܕܐܢܐ ܚܕ ܒܬܪ ܕܗܘ ܐܚܪܢܐ ܐܝܬ ܗܘܐ ܪܒܐ مشاكل. ܝܥܢܝ ܪܒܐ مشاكل ܝܢܐ ܒܙܒܢܐ ܕܐܡܘܝ̈ܐ، ܝܢܐ ܒܙܒܢܐ ܕܥܒܣܝ̈ܐ، ܩܡ ܝܗܘܐ ܚܕܐ تنافس، قام ܝܗܘܐ ܠܒܫܐ ܡܢ ܚܕܕܐ ܟܠ ܒܥܐ ܕܐܣܩ ܦܝܫ ܬܚܠܘܦܐ. ܝܥܢܝ ܐܝܬ ܗܘܐ ܪܒܐ مشاكل ܒܝܗ. ܐܝܢܐ ܐܬܚ ܚܙܚ ܐܝܐ ܬܚܠܘܦܘܬܐ ܥܒܣܝܬܐ ܝܠܗ ܥܒܝܪܬܐ ܒܪܒܐ ܡܫܩܠ̈ܐ. ܐܢ ܡܫܩܠ̈ܐ ܕܝܠܗ ܥܒܝܪܬܐ ܒܝܗ، ܡܫܩܠܐ ܩܕܡܝܐ ܝܗܘܐ ܡܢ ܫܢܬܐ ܕ749 ܗܠ 842، ܝܥܢܝ ܡܨܚ ܐܡܪܚ ܩܘܪܒܐ ܕ، ܝܥܢܝ 92 ܫܢ̈ܐ، ܩܘܪܒܐ ܕ100 ܫܢ̈ܐ، 93 ܫܢ̈ܐ، ܝܠܗ ܐܢܐ ܦܝܫܐ ܓܘ 93 ܫܢ̈ܐ، ܚܙܚ. ܒܐܡܪܐ ܝܠܗ ܕܐܟܝ ܗܘܐ ܐܘܐ، ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ زمن القوة، ܝܥܢܝ ܓܘ ܕܗܝ ܥܕܢܐ ܐܢܐ ܥܒܣܝ̈ܐ ܝܗܘܐ ܚܝܠܢ̈ܐ. ܒܐܡܪܐ ܫܒܘܩ ܡܢ ܐܝܬ ܗܘܐ تهديدات، ܐܝܬ ܗܘܐ حركات مسلحة ܓܘܝܐ، ܣܩܘܠܝܐ ܒܐܗܐ ܡܫܩܠܐ، ܝܥܢܝ ܐܝܬ ܗܘܐ مشاكل داخليا ܒܝܠܗ، ܘܗܪ ܗܕܟ ܐܝܬ ܗܘܐ ܠܗ مشاكل خارجية. ܐܠܐ ܬܚܠܘܦ̈ܐ ܒܐܡܪܐ ܝܗܘܐ ܚܝܠܢ̈ܐ، ܐܝܬ ܗܘܐ ܠܗ سلطة، ܘܟܠܗ ܨܒܘܬܐ، ܟܠܗ قضايا ܕܐܘܚܕܢܘܬܐ ܝܗܘܐ ܒܐܝܕܬ̈ܐ ܕܬܚܠܘܦܐ، ܝܥܢܝ ܬܚܠܘܦܐ ܗܘ ܒܟܐܦܐ ܡܬܒ ܗܘܐ وزير، ܒܟܐܦܐ ܡܪܚܩ ܗܘܐ وزير، ܒܟܐܦܐ ܪܫܡ ܗܘܐ ܗܘܦܪܟܐ، ܒܟܐܦܐ ܫܩܠ ܗܘܐ قرارات، ܒܟܐܦܐ ܡܬܒ ܗܘܐ قادة الجيش، ܟܠܗ ܐܢܐ ܡܢܕܝܢ̈ܐ، ܝܥܢܝ ܟܠܗ ܐܡܪܚ صلاحيات، ܝܥܢܝ ܟܠܗ مهام ܝܗܘܐ ܒܐܝܕܐ ܕܬܚܠܘܦܐ. ܐܡܝܪܢ ܡܗܕܟ ܝܗܘܐ ܙܒܢܐ ܚܝܠܐ. ܐܬܝܐ ܠܗ ܙܒܢܐ ܐܚܪܢܐ ܐܡܪܚ زمن السيادة القادة الأتراك، ܝܥܢܝ ܐܢܝ ܗܘܐ ܐܢܝ ܡܫܠܛܢܝ ܗܘܐ، ܝܥܢܝ ܐܡܪܚ عهد السيادة القادة الأتراك، ܝܗܘܐ ܡܢ 842 ܗܠ 946. ܡܢ 1946، ܝܥܢܝ تقريبا 104 ܫܢ̈ܐ، ܬܚܠܘܦܘܬܐ ܥܒܣܝܬܐ ܝܗܘܐ ܓܘ ܪܒܐ ܡܚܝܠܘܬܐ، ܣܒܒ ܠܐ ܡܨܝ ܗܘܘ، ܝܥܢܝ ܬܚܠܘܦܐ ܥܒܣܝܐ ܝܗܘܐ ܒܣ ܡܨܬ ܐܡܪܚ شكليا، ܐܠܐ ܟܠܗ ܡܢܕܝܢ̈ܐ، ܟܠܗ قيادات، ܝܢ ܟܠܗ ܦܘܩܕܢ̈ܐ ܡܐܝܟܐ ܐܬܐ ܗܘܐ ܠܗ؟ ܐܬܐ ܗܘܐ ܠܗ ܡܢ ܥܘܬܡܢܝ̈ܐ، ܐܬܐ ܗܘܐ ܠܗ ܡܢ ܦܩܘܕ̈ܐ ܬܘܪ̈ܟܝܐ. ܘܙܐ ܐܝܟ ܡܕܒܪܐ ܠܐ ܦܝܫ ܠܗ ܬܚܠܘܦܐ، ܝܥܢܝ ܬܚܠܘܦܐ ܐܡܪܐ ܝܠܗ ܠܝܬ ܗܘܐ ܠܗ ܟܘ ܐܝܩܪܐ، ܐܢܐ ܥܘܬܡܢܝ̈ܐ ܠܐ ܡܝܩܪܝ ܗܘܘ ܠܗ. ܦܝܫ ܠܗ ܩܛܝܠܐ ܒܓܪܚܬܐ، ܝܥܢܝ ܐܡܪܐ ܝܠܗ ܦܝܫ ܠܗ ܩܛܝܠܐ بتحريض ܡܢ ܬܘܪ̈ܟܝܐ، ܝܢ ܥܒܝܕܐ ܠܗ عزل ܪܒܐ ܡܢ ܬܚܠܘܦܐ ܒܡܬܚܐ ܕ15 ܫܢ̈ܐ. ܙܐ ܐܟܐ ܡܬܚܐ ܕ15 ܫܢ̈ܐ ܚܡܫܐ ܡܢ ܕܐܢܐ ܬܚܠܘܦܐ ܥܒܣܝܐ ܦܝܫܐ ܝܠܗ ܐܢ ܩܛܝܠܐ ܝܢ ܦܝܫܐ ܝܠܗ ܥܙܝܠܐ، ܝܥܢܝ ܦܝܫܐ ܝܠܗ ܡܘܪܚܩܐ. ܡܢ ܕܐܢܝ ܬܚܠܘܦܐ ܝܗܘܐ متوكل، منتصر، مستعين، معتز، مهتدي. ܝܥܢܝ ܐܢܐ ܚܡܫܐ بتحريض ܡܢ ܬܘܪ̈ܟܝܐ ܦܝܫܐ ܝܠܗ ܝܢ ܛܪܝܕܐ ܝܢ ܦܝܫܐ ܝܠܗ ܩܛܝܠܐ. ܗܪ ܗܕܟ ܐܝܬ ܠܢ ܝܠܗ ܚܕ ܙܒܢܐ ܐܚܪܢܐ، ܙܒܢܐ ܬܠܝܬܝܐ ܡܢ ܫܘܠܛܢܐ، ܝܢ ܡܫܩܠܐ ܬܠܝܬܝܐ ܡܢ ܫܘܠܛܢܐ ܕܐܢܐ ܥܒܣܝ̈ܐ ܝܗܘܐ ܙܒܢܐ ܒܘܝܗܝܐ. ܐܢܐ ܒܘܝܗܝܐ ܝܠܗ ܚܕܟܡܐ، ܐܡܪܚ، ܚܕܟܡܐ ܐܢܫ̈ܐ ܝܢ ܚܕܟܡܐ شعوب، ܫܪܫܗ ܝܠܗ ܡܢ ܛܘܪ̈ܢܐ ܕܥܝܠܡ، ܝܢ ܕܝܠܡ ܐܝܟܐ ܕܢܦܠ ܓܘ ܐܝܪܢ. ܘܐܢܐ أصلا ܕܝܪ ܐܡܪܐ ܝܠܗ أصلها ܠܡܠܟ̈ܐ ܣܣܢܝ̈ܐ، ܕܝܪ أصلها ܐܢܐ ܒܘܝܗܝܐ ܠܣܣܢܝ̈ܐ، ܕܡܨܘܬ ܗܘܐ ܠܢ ܒܣ. ܐܡܪܐ ܝܠܗ ܬܚܠܘܦܐ ܥܒܣܝܐ، ܝܥܢܝ ܬܚܠܘܦܐ ܥܒܣܝܐ ܒܗܘ ܙܒܢܐ ܒܘܝܗܝܐ ܐܡܪܐ ܝܗܘܐ ܓܘ قمة الضعف ܕܝܗ ܓܘ ܫܘܠܛܢܐ. ܡܘܕܝ ܣܒܒ؟ ܟܠܗ قضايا الدولة ܦܝܫܝ ܗܘܘ ܡܬܘܓܒܪ̈ܐ ܒܐܢܝ، ܦܝܫܝ ܗܘܘ ܡܬܘܓܒܪ̈ܐ ܒܝܕ ܒܘܝܗܝܐ. ܝܥܢܝ ܡܨܬ ܐܡܪܚ ܬܚܠܘܦܐ، ܕܘܟܬܐ ܕܝܗ ܐܝܐ ܝܗܘܐ ܙܘܟܡܐܝܬ، ܠܐ ܙܘܡܐܝܬ، ܝܥܢܝ ܕܘܟܬܐ ܕܬܚܠܘܦܐ ܝܗܘܐ شكليا. ܠܝܬ ܗܘܐ ܠܗ ܟܘ ܫܠܝܛܘܬܐ، ܠܐ ܡܨܐ ܗܘܐ ܫܪܐ ܘܠܐ ܡܨܐ ܕܐܣܪ. ܐܡܪܐ ܝܠܗ ܒܣ ܗܘ ܡܘܬܒ ܗܘܐ ܠܗ، ܝܥܢܝ ܡܨܬ ܐܡܪܚ رمزيا ܝܢ شكليا، ܝܗܒܝ ܗܘܐ ܠܗ ܚܕ راتب شهري ܩܐ نفقات ܕܝܗ. ܘܡܘܬܒ ܗܘܐ ܠܗ ܚܕ ܟܬܘܒܐ، ܝܥܢܝ ܡܘܬܒ ܗܘܐ ܠܗ ܚܕ كاتب ܩܕ ܐܢܐ أمور ܕܝܗ ܡܫܐ ܗܘܐ ܠܗ ܐܠܗ، ܐܢ ܐܝܬ ܗܘܐ ܠܗ ܚܕܟܡܐ ܣܢܝܩܘܬܐ ܐܘܐ ܬܚܠܘܦܐ. ܕܐܬܚ ܙܒܢܐ ܐܚܪܢܐ، ܝܗܘܐ ܙܒܢܐ ܕܣܠܓܘܩܝܐ. ܐܢܐ سلاجقة ܝܠܗ أصلها ܡܢ ܬܘܪܟܝܐ. ܐܢܐ ܣܠܓܘܩܝܐ ܕܝܠܗ ܚܟܝܡܐ ܡܢ 1055 ܗܠ 1194. ܐܢܐ ܣܠܓܘܩܝܐ ܐܡܪܐ ܝܠܗ ܡܫܘܠܛܢܐ ܝܠܗ ܥܠ ܒܓܕܕ، ܐܪܫܟܝܬܐ ܘܩܠܝܡ. ܝܥܢܝ ܐܢܐ ܡܫܘܠܛܢܐ ܝܠܗ ܥܠ عراق، ܥܠ ܒܓܕܕ ܘܐܪܫܟܝܬܐ. ܐܠܐ ܒܥܕܢܐ ܒܐܬܝܐ ܡܘܢܬܐ ܠܗ ܠܬܚܠܘܦܘܬܐ ܥܒܣܝܬܐ. ܝܥܢܝ ܐܚܢܢ ܐܬܚ ܚܙܚ ܐܟܐ ܦܚܠܬܐ ܠܐ ܐܡܝܪܢ ܩܕ ܐܡܝܪ ܗܘܐ ܠܢ ܐܪܫܟܝܬܐ ܕܐܡܘܝ̈ܐ ܝܗܘܐ ܕܡܫܩ، ܐܠܐ ܐܪܫܟܝܬܐ ܕܥܒܣܝ̈ܐ ܝܗܘܐ ܒܓܕܕ. ܦܐ ܐܢܐ ܣܠܓܘܩܝܐ ܡܫܘܠܛܢܐ ܝܠܗ ܥܠ ܕܐܝܐ ܐܪܫܟܝܬܐ ܕܐܢܐ ܥܒܣܝ̈ܐ ܘܥܠ ܩܠܝܡܐ ܕܝܗ. ܥܕܢܐ ܒܐܬܝܐ ܡܘܢܬܐ ܠܗ ܬܚܠܘܦܘܬܐ ܥܒܣܝܬܐ ܘܡܘܪܚܩ ܠܗ ܠܩܢܛܐ ܕܦܛܡܝ̈ܐ. ܝܥܢܝ ܐܡܪܐ ܝܠܗ ܐܢܐ ܣܠܓܘܩܝܐ ܡܨܝ ܠܗ ܡܪܚܩܝ ܚܛܪ ܕܐܢܐ ܦܛܡܝ̈ܐ ܕܡܪܢ ܕܝܗܘܐ ܓܘ ܡܨܪܝܢ، ܡܪܚܩܝ ܗܘܐ ܠܗ ܡܢ ܕܐܟܐ، ܡܢ عراق، ܡܢ ܕܐܢܐ ܕܘܟܢ̈ܐ ܕܝܢ. ܘܒܬܪ ܡܘܬܐ ܕܫܠܝܛܐ ܡܠܟܫܐ ܣܠܓܘܩܝܐ ܕܝܠܗ ܡܝܬܐ ܫܢܬܐ ܕ1092، ܐܝܐ ܐܘܚܕܢܘܬܐ ܣܠܓܘܩܝܬܐ، ܝܥܢܝ ܒܬܪ ܡܘܬܐ ܕܗܘ ܡܠܟܫܐ ܣܠܓܘܩܝܐ ܡܫܘܪܝܬܐ ܝܠܗ ܗܕܝ ܗܕܝ ܙܠܐ ܡܨܬ ܐܡܪܚ نحو الضعف، ܚܪܬܐ ܝܠܗ ܦܪܩܐ، ܚܪܬܐ ܝܠܗ ܦܪܩܐ. ܐܝܬܠܢ ܙܒܢܐ ܐܚܪܝܐ، ܝܢ ܡܫܩܠܐ ܐܚܪܝܐ ܡܢ ܫܘܠܛܢܐ ܕܐܢܐ ܥܒܣܝ̈ܐ ܝܗܘܐ ܡܬܚܐ ܕܡܢܬܝܬܐ ܕܬܚܠܘܦܘܬܐ، ܝܢ ܐܡܪܚ فترة انتعاش الخلافة ܕܝܗܘܐ ܡܢ 1196، ܦܚܠܬܐ، ܡܢ 1194 ܗܠ 1258. ܒܬܪ ܡܘܬܐ ܕܫܠܝܛܐ ܡܣܥܘܕ ܣܠܓܘܩܝܐ، ܕܐܡܝܪܢ ܕܡܝܬܐ ܝܠܗ ܫܢܬܐ ܕ1152، ܠܐ ܦܝܫ ܠܗ ܠܣܠܓܘܩܝܐ ܫܠܝܛܘܬܐ ܕܟܝܪܬܐ. ܝܥܢܝ ܐܢܐ ܣܠܓܘܩܝܐ ܒܬܪ ܕܝܠܗ ܡܝܬܐ ܐܘܐ ܠܝܫ ܝܠܗ ܦܝܫܐ، ܝܥܢܝ ܐܦ ܚܕ ܠܝܫ ܝܠܗ ܦܝܫܐ ܕܟܝܪܐ ܫܡܐ ܦܝܫܐ ܝܠܗ ܙܒܘܢܐ. ܡܨܝܐ ܝܠܗ ܬܚܠܘܦܐ نصر الدين الإله، ܡܘܢܬܐ ܠܗ ܬܚܠܘܦܘܬܐ ܘܐܡܪܐ ܝܠܗ ܩܘܒܠ ܠܗ، ܝܥܢܝ ܐܘܐ ܦܝܫܐ ܝܠܗ ܬܚܠܘܦܐ ܒܬܪ ܡܘܬܐ ܕܐܘܐ ܡܣܥܘܕ ܣܠܓܘܩܝܐ، ܐܬܝܐ ܝܠܗ ܐܘܐ نصر الدين الإله ܘܦܝܫܐ ܝܠܗ ܪܫ ܚܘܟܡܐ ܘܡܨܝܐ ܝܠܗ ܡܫܬܐܣ ܦܘܠܚܢܐ، ܝܥܢܝ ܘܫܠܝܛܘܬܐ ܣܝܣܝܬܐ ܦܝܫܐ ܝܠܗ ܚܝܠܢܬܐ. ܬܚܠܘܦܐ ܕܐܘܚܕܢܘܬܐ ܐܡܝܪ̈ܘܬܐ ܦܝܫܐ ܝܠܗ، ܐܢܫ̈ܐ ܕܐܝܬ ܗܘܐ ܠܗ ܩܕܪܐ، ܟܠܗ ܩܝܡܐ ܠܗ ܡܝܩܘܪ ܠܗ، ܟܠܗ ܩܝܡܐ ܠܗ ܗܘܝܐ ܠܗ، ܡܨܚ ܕܐܡܪܚ ܡܪܘܬܐ ܝܢ سيادة، ܘܝܥܢܝ ܦܝܫܐ ܝܠܗ ܐܢܐ ܚܝܠܢ̈ܐ ܓܘ ܕܐܝܐ فترة ܡܨܚ ܕܐܡܪܚ ܡܢ 1194 ܚܕܟܡܐ ܦܝܫܐ ܝܠܗ ܥܒܣܝ̈ܐ ܚܝܠܢ̈ܐ، ܗܠ 1258 ܕܝܠܗ ܢܦܠܐ ܬܚܠܘܦܘܬܐ ܥܒܣܝܬܐ ܓܘ ܒܓܕܕ، ܐܡܝܪܐ ܠܥܕܬܐ ܕܗܘܠܟܘ ܘܡܓܘܠܝ̈ܐ ܘܩܛܠܬܐ ܕܬܚܠܘܦܐ ܐܚܪܝܐ ܕܝܗܘܐ ܫܡܗ ܕܝܗ مستعصم بالله، ܕܝܠܗ ܦܝܫܐ ܩܛܝܠܐ. ܕܐܬܚ ܚܙܚ ܐܝܬܠܢ ܐܘ ܚܕ ܡܦܐ ܝܗܘܐ ܒܝܬܐ ܕܬܚܠܘܦܘܬܐ ܥܒܣܝܬܐ ܓܘ ܕܪܐ ܐܚܪܝܐ، ܝܥܢܝ ܗܠ ܐܝܓܗ ܕܝܠܗ ܢܦܝܠܬܐ ܫܢܬܐ ܕ656 ܕܓܠܘܬܐ، ܐܝ ܐܠܦܐ، ܠܐ ܝܠܗ 1208، ܝܠܗ 1258 ܕܡܘܠܕܐ، ܝܗܘܐ 1258 ܕܡܘܠܕܐ، ܙܘ ܝܠܗ ܡܚܙܘܝܐ ܩܕ ܐܘܐ ܝܠܗ ܢܗܪܐ ܕܕܩܠܬ ܘܐܘܐ ܝܠܗ ܕܘܟܬܐ ܕܚܝܐ ܗܘܐ ܓܘܗ ܕܝܗ ܐܘܐ ܫܠܝܛܐ ܥܒܣܝܐ، ܝܥܢܝ ܡܨܚ ܕܐܡܪܚ ܝܗܘܐ خارطة ܒܥܕܢܐ ܕܝܗ. ܕܐܬܚ ܚܙܚ ܐܝܬܠܢ ܦܣܘܩܐ ܬܪܝܢܐ ܡܢ ܕܐܘܐ، ܝܠܗ ܕܝܘܢ̈ܐ، ܝܢ ܐܡܪܚ ܬܪܥܐ ܬܪܝܢܐ ܝܠܗ ܕܝܘܢ̈ܐ. ܚܙܚ ܕܝܘܢ̈ܐ ܡܘܕܝ ܝܠܗ تعريف ܕܝܗ، ܡܘܕܝ ܗܘܐ؟ ܐܡܪܐ ܝܠܗ ܕܝܘܢ̈ܐ ܓܘ ܚܕܢܘܬܐ ܡܫܠܡܢܬܐ ܝܗܘܐ نفس ܕܘܠܝܬܐ، نفس ܕواجبات ܐܕܝܘܡ ܕܐܡܪܚ ܐܝܬܢ ܚܕܐ وزارة ܩܡܝ ܗܘܐ ܒܙܒܢܐ ܗܪ ܗܕܟܐ ܗܘܐ. ܕܝܘܢ̈ܐ ܐܡܪܐ ܝܗܘܐ ܬܫܥܝܬܐ ܙܒܢ̈ܐ ܡܨܥܝ̈ܐ ܕܡܫܠܡܢ̈ܐ، ܝܥܢܝ ܕܝܘܢ̈ܐ ܝܗܘܐ نفس ܕوزارة ܕܐܕܝܘܡ. ܐܕܝܘܡ ܐܝܬܠܢ وزارات، ܟܠ وزارة، مثلا ܐܝܬܠܢ وزارة الصحة، وزارة التربية، وزارة التجارة، وزارة الصناعة، وزارة الزراعة. بالضبط ܐܝ ܥܕܢܐ ܐܝܬ ܗܘܐ ܐܢܐ ܕܝܘܢ̈ܐ ܝܢ دواوين ܩܡܝ ܗܘܐ ܒܕܐܢܐ ܫܘܠܐ ܒܣ ܥܕܢܐ ܕܡܫܠܡܢ̈ܐ. ܐܢ ܐܬܚ ܚܙܚ ܐܡܪܐ ܝܠܗ ܒܫܘܪܝܐ ܕܙܒܢܐ ܕܬܚܠܘܦܐ عمر بن الخطاب ܝܠܗ ܩܕܡܝܐ ܕܥܒܝܕ ܠܗ، ܝܥܢܝ ܐܡܪܚ ܨܓܐ ܝܢ ܛܘܪܣ ܠܗ ܐܣܐ ܕܫܘܬܐܣܐ ܦܪܢܣܝܐ ܕܐܘܚܕܢܘܬܐ ܡܫܠܡܢܬܐ. ܘܗܘ ܩܝܡܐ ܝܠܗ ܡܛܘܪܣܐ ܠܗ ܕܝܘܢ ܕܝܗܒܠܬܐ ܩܐ ܡܬܒܬܐ ܕܫܘܦܐ ܦܠܛ ܘܡܠܐ ܓܘܪܐ ܕܐܬܝ ܡܢ ܡܥܠܐ ܐܩܠܝܡܐ. ܝܥܢܝ ܐܘܐ عمر بن الخطاب ܐܡܝܪܢ ܝܗܘܐ ܬܚܠܘܦܐ ܗܕܝܐ ܬܪܝܢܐ، ܩܝܡܐ ܝܠܗ ܐܘܐ ܙܘܙ̈ܐ ܕܐܬܐ ܗܘܐ ܩܝܡܐ ܝܠܗ ܝܗܒܐ ܡܚܪ̈ܘܬܐ ܩܐ ܕܐܢܐ. ܘܗܪ ܗܕܟ ܐܝܬ ܗܘܐ ܚܕ ܕܝܘܢ ܐܡܪܝ ܗܘܐ ܠܗ ܕܝܘܢ ܕܚܫܡ. ܐܚܢܢ ܐܬܚ ܚܙܚ ܓܘ ܕܐܘܐ ܕܝܘܢ ܕܚܫܡ ܡܣܓܠ ܗܘܐ، ܐܘܐ ܕܝܘܢ ܕܚܫܡ ܡܘܕܝ ܝܗܘܐ؟ ܡܣܓܠ ܗܘܐ ܫܡܢ̈ܐ ܕܐܢܐ ܕܚܫ̈ܐ جنود ܘهويات ܕܝܗܝ، ܘܟܠ ܚܕ ܡܘܕܝ ܗܘܐ رتبة ܕܝܗ، ܘܟܠ ܚܕ ܟܡܐ ܗܘܐ راتب ܕܝܗ، ܘܕܐܟܝ ܗܘܐ ܚܝܘܬܐ ܕܝܗ. ܐܢܐ ܟܠܗ ܦܝܫܝ ܗܘܘ ܟܬܝܒ̈ܐ ܓܘ ܕܐܘܐ ܕܝܘܢ ܕܚܫܡ، ܝܢ ܐܡܪܚ ܕܝܘܢ، ܝܥܢܝ الجنود، ܐܢܐ ܟܠܗ معلومات ܕܝܗ ܟܬܒܝ ܗܘܘ ܠܗ، ܝܢ ܐܡܪܝ ܗܘܘ ܠܗ ديوان الجند، ܟܬܒܝ ܗܘܘ ܟܠ ܡܢܕܝ ܓܘܗ ܕܝܗ. ܕܐܬܚ ܚܙܚ ܐܝܡܢ ܙܝܕ ܠܗܝ ܐܢܐ ܕܝܘܢ̈ܐ، ܪܘܚ ܠܗܝ ܘܛܘܪ ܠܗܝ ܦܘܠܚܢܝܗܝ. ܝܥܢܝ ܐܢܐ ܕܝܘܢ̈ܐ ܐܡܪܐ ܝܠܗ ܒܙܒܢܐ ܐܡܘܝܐ ܦܝܫܐ ܝܠܗ ܪܘܝܚܐ، ܥܒܝܕܐ ܝܠܗ ܪܒܐ ܦܘܠܚܢܐ. ܐܢ ܐܬܚ ܚܙܚ ܐܢܝ ܬܚܠܘܦܐ ܡܢ ܐܡܘܝ̈ܐ ܝܠܗ ܩܝܡܐ ܡܛܘܪܢ ܠܗ، ܐܢܐ ܝܗܘܐ ܬܚܠܘܦܐ ܐܡܘܝܐ معاوية بر أبي سفيان، ܘܒܬܪ ܡܢܗ ܝܗܘܐ عبد الملك بر مروان، هشام بر عبد الملك. ܐܢܐ ܐܡܪܐ ܝܠܗ، ܝܥܢܝ ܥܒܝܕܐ ܝܠܗ ܪܒܐ اهتمام ܒܕܐܢܐ ܕܝܘܢ̈ܐ، ܡܛܘܪܣܐ ܝܠܗ ܕܝܘܢ̈ܐ ܚܕܬܐ. ܡܛܘܪܣܐ ܝܠܗ ܕܝܘܢ̈ܐ ܚܕܬܐ، ܐܢܐ ܐܡܪܚ ܬܠܬܐ ܬܚܠܘܦ̈ܐ ܐܡܘܝ̈ܐ ܕܝܗܘܐ معاوية بر أبي سفيان وعبد الملك بر مروان ܘܗܪ ܗܕܟ هشام بر عبد الملك. ܕܐܬܚ ܚܙܚ ܡܘܕܝ ܝܗܘܐ ܐܢܢܩܝܐ ܕܕܝܘܢ̈ܐ ܓܘ ܬܫܥܝܬܐ ܕܡܘܫܠܡܢ̈ܐ. ܐܝܬܢ ܕܝܘܢ ܩܕܡܝܐ ܝܗܘܐ ܕܝܘܢ ܕܡܘܠܟܝܘܬܐ، ܝܢ ܕܝܘܢ ܕܡܟܣܐ، ܐܡܪܚ ديوان الملكية ܝܢ ديوان الخراج ܐܡܪܝ ܠܗ. ܐܡܪܐ ܐܘܐ ܕܝܘܢ ܫܘܠܐ ܕܝܗ ܡܘܕܝ ܗܘܐ؟ ܣܓܠܢ ܗܘܐ، ܝܥܢܝ ܡܣܓܠ ܗܘܐ ܟܠܝܗܝ ܐܢܝ ܐܪ̈ܥܬܐ ܙܪܥܬܢܝ̈ܐ، ܝܥܢܝ ܟܠ ܐܪ̈ܥܬܐ ܙܪܥܬܢܝ̈ܐ ܕܗܘܐ تابع ܬܚܠܘܦܘܬܐ ܡܘܫܠܡܢܬܐ، ܘܚܒܫܝ ܗܘܐ ܡܕܬܐ، ܝܥܢܝ ܐܡܪܚ ضرائب، ܚܒܫܝ ܗܘܐ رسوم، ܘܐܢܐ ܥܒܕܝ ܗܘܐ إشراف ܥܠ ܕܐܢܐ ܐܪ̈ܥܬܐ ܙܪܥܬܢܝ̈ܐ، ܘܕܐܟܝ ܫܩܠܝ ܙܘܙ̈ܐ ܘܕܐܟܝ ܟܡܐ ܓܪܓ ܝܗܒܝ ܩܐ خزينة الدولة. ܦܐ ܐܢܝ ܕܐܬܝ ܗܘܘ ܫܩܠܝ ܗܘܘ ܠܗ ܐܢܐ ܙܘܙ̈ܐ، ܝܢ ܐܢܐ ܐܡܪܚ ܡܕܬܐ، ܩܡܝ ܗܘܘ ܡܣܠܡܝ ܗܘܘ ܠܗ خزينة الدولة. ܘܓܪܓ ܗܘ ܕܦܠܚ ܗܘܐ ܓܘ ܡܓܡܥܬܐ ܕܐܢܐ ضرائب ܓܪܓ ܚܕ ܐܢܫܐ ܝܗܘܐ، ܝܥܢܝ، يتصف بالخبرة والإخلاص والنزاهة ܓܘ ܫܘܠܐ ܕܝܗ. ܐܝܬ ܗܘܐ ܠܢ ديوان ܐܚܪܢܐ، ܝܗܘܐ ديوان ܐܡܪܚ ܛܒܠܪܐ ܝܢ البريد. ܐܘܐ ܡܘܕܝ ܫܘܠܐ ܕܝܗ؟ ܝܗܘܐ ܥܒܕ ܗܘܐ إشراف على ܡܫܢܝܬܐ ܕܛܒ̈ܐ ܘܐܓܪ̈ܝܬܐ. ܝܥܢܝ ܫܘܠܐ ܕܝܗ ܡܫܢܝܬܐ ܕܛܒ̈ܐ ܘܐܓܪ̈ܝܬܐ. ܐܡܪܚ الأخبار والرسائل، ܒܝܠ ܐܩܠܝܡ̈ܐ ܘܒܝܠ ܐܪܫܟܝܬܐ، ܝܥܢܝ ܒܝܠ ولايات ܘܐܪܫܟܝܬܐ، ܒܝܠ أقاليم وعاصمة. ܐܘܐ ܝܗܘܐ ܚܕ ܡܢ ܕܝܘܢ̈ܐ ܪܒܐ مهم. ܝܗܘܐ ܚܕ ܡܢ ديوان ܐܡܪܚ ܪܒܐ قيم. ܬܡܘܕܝ؟ ܣܒܒ ܡܪܐ ܐܘܪܚܐ ܕܐܘܐ ديوان ܝܕܥ ܗܘܐ ܬܚܠܘܦܐ ܡܫܬܐܠܢ̈ܐ، ܡܘܕܝ ܝܠܗ ܐܢ ܫܘܚܠܦ̈ܐ، ܡܘܕܝ ܝܠܗ ܐܢ ܡܢܕܝܢ̈ܐ، ܐܢ ܐܡܪܚ تغييرات ܗܘܐ ܠܗ ܓܘ ܐܩܠܝܡ̈ܐ. ܘܗܪ ܗܕܟ ܥܒܕ ܗܘܐ ܝܨܝܦܘܬܐ ܕܝܠܢܝܬܐ، ܕܐܟܝ ܡܫܕܪܝ ܗܘܘ ܠܗ ܐܘܐ بريد، ܡܪܐ ܝܠܗ ܡܫܕܪܝ ܗܘܘ ܠܗ ܒܐܘܪܚܐ ܕܟܘܕܢ̈ܐ ܘܣܘܣܘ̈ܬܐ ܡܣܪܗܒܐ ܕܥܪܩܬܐ. ܝܥܢܝ ܐܢܐ ܐܝܬ ܗܘܐ ܠܗ ܟܘܕܢ̈ܐ ܘܣܘܣܘ̈ܬܐ، ܫܘܠܐ خاص ܝܗܘܐ ܡܫܢܝܬܐ ܕܐܘܐ ديوان ܘܝܗܘܐ سريع. ܘܥܠ ܕܐܢܐ ܐܘܪ̈ܚܬܐ ܕܢܛܘܪܘܬܐ ܡܢܝܚܬܐ ܘܦܝܫܐ ܝܕܝܥܐ، ܝܥܢܝ ܛܥܝܢ ܗܘܐ ܠܗ ܐܘܐ ديوان، ܝܥܢܝ ܫܩܠ ܗܘܐ ܠܗ ܐܘܐ بريد، ܡܐ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ صاحب البريد. ܘܐܘܐ ܡܪܐ ܝܠܗ أكيد ܡܢܝܚ ܗܘܐ ܓܘ ܚܕܟܡܐ ܕܘܟܢ̈ܐ، ܘܗܪ ܗܕܟ ܐܘܐ، ܝܥܢܝ ܐܘܐ بريد ܐܢ ܗܘܐ ܗܘܐ خاصة ܐܘܪܚܐ ܪܚܩܐ ܠܐ ܡܡܛܝ ܗܘܐ ܠܗ ܚܕ ܐܢܫܐ. ܐܠܐ ܕܐܟܝ؟ ܩܐ ܛܘܦܣܐ ܕܐܡܪܚ، ܦܠܓܐ ܕܐܘܪܚܐ ܝܢ ܪܘܒܥܐ ܕܐܘܪܚܐ ܡܡܛܐ ܠܗ ܚܕ، ܚܪܬܐ ܗܘ ܡܟܡܠ ܠܗ ܐܝ ܐܘܪܚܐ ܝܢ ܒܠܟܐ ܬܠܬܐ ܐܪܒܥܐ ܐܢܫ̈ܐ ܡܬܝ ܗܘܐ ܠܗ ܩܕ ܗܠ ܓܗܐ ܕܡܡܛܝ ܗܘܐ ܠܗ ܐܘܐ بريد ܡܢ ܐܪܫܟܝܬܐ ܩܐ ܕܐܢܝ ܐܩܠܝܡ̈ܐ، خاصة ܐܡܝܪܢ ܝܢܐ ܗܘܐ ܐܘܪ̈ܚܬܐ ܪ̈ܚܝܩܐ. ܐܝܬܠܢ ديوان ܐܚܪܢܐ ܝܗܘܐ ܗܘܐ ديوان ܛܠܝܡܘܝܬܐ، ܡܢ ܫܡܐ ܕܝܗ ܝܗܘܐ ܗܘܐ ديوان المظالم. ܐܘܐ ديوان ܝܠܗ ܬܪܝܨܐ ܒܐܡܪ ܡܢ ܕܐܢܝ ܡܢ مهدي بن أبي منصور، ܝܥܢܝ مهدي بن أبي منصور ܐܡܝܪܐ ܝܠܗ ܓܪܓ ܬܪܨܚ ܐܘܐ ديوان المظالم، ܣܒܒ ܘܠܝܬܐ ܕܝܗ ܐܢܢܩܝܬܐ ܝܗܘܐ ܡܘܕܝ، ܐܘܐ ܚܝܪ ܗܘܐ ܡܘܕܝ ܗܘܐ ܐܢ ܐܡܪܚ ܫܟܝܬܐ، ܝܥܢܝ ܐܢܫ̈ܐ ܡܢ ܡܘܕܝ ܝܠܗ شكاية، ܡܘܕܝ ܝܠܗ ܐܢ مشاكل ܕܐܝܬܠܗ، ܐܢ ܗܘܐ ܕܪܩܘܒܠ ܗܘܦܪܟܐ، ܐܢ ܗܘܐ ܕܪܩܘܒܠ ܕܐܢܝ ܡܟܦܫܢ̈ܐ ܕܡܚܣܐ، ܐܢ ܗܘܐ ܕܪܩܘܒܠ ܕܐܢܝ موظفين. ܣܒܒ ܐܢ ܕܡܫܩܠܝ ܗܘܘ ضرائب ܪܒܐ ܓܗ̈ܐ ܫܩܠܝ ܗܘܘ ضرائب ܙܘܕܢ̈ܐ ܠܓܢܗ̈ܐ، ܝܢ ܐܢ موظفين دولة ܪܒܐ ܓܗ̈ܐ ܫܩܠܝ ܗܘܘ رشوة، ܝܢ ܐܢ ܗܘܦܪܟܐ ܪܒܐ ܓܗ̈ܐ، مثلا، ܕܐܡܪܚ ܬܚܠܘܦܐ ܝܗܘܐ ܡܫܘܕܪܐ ܚܕ ܦܘܩܕܢܐ، ܐܢܝ ܕܥܒܕܝ ܗܘܘ ܚܕ ܦܘܩܕܢܐ ܐܚܪܢܐ ܒܗܦܟܐ ܕܗܘ ܡܢܕܝ ܕܝܗܘܐ ܐܡܝܪܐ ܠܗ ܐܘܐ ܬܚܠܘܦܐ، ܝܥܢܝ ܥܒܕܝ ܗܘܘ عكس. ܦܐ ܐܘܐ ديوان ܛܠܝܡܘܝܬܐ ܕܝܠܗ ܡܘܬܒܠܗ ܡܗܕܝ ܡܢ أبي منصور ܩܕ ܚܝܪ ܗܘܐ، ܩܕ ܥܒܕ ܗܘܐ ܫܩܠ ܗܘܐ نظرة ܠܐܢܐ ܟܠܗ دعاوي، ܐܢܐ ܟܠܗ شكايات ܕܡܬܒ ܗܘܐ ܠܗ، ܡܩܕܡܝ ܗܘܘ ܠܗ ܐܢܫ̈ܐ ܦܚܠܬܐ ܩܐ ܬܚܠܘܦܐ. ܐܝܬܠܢ ديوان ܐܚܪܢܐ ܝܗܘܐ ܗܘܐ ܐܡܪܚ ديوان الرسائل. ܐܘܐ ديوان ܚܫܒܝ ܡܪܐ ܝܠܗ ܚܕܟܡܐ ܒܨܘܪ̈ܐ، ܝܥܢܝ ܚܕܟܡܐ باحثون ܐܡܪܝ ܐܘܐ ܝܠܗ ܗܘ ديوان ܩܕܡܝܐ ܓܘ ܬܫܥܝܬܐ ܕܡܘܫܠܡܢ̈ܐ، ܝܥܢܝ أول ديوان ܓܘ ܬܫܥܝܬܐ ܕܡܘܫܠܡܢ̈ܐ ܝܗܘܐ ܗܘܐ ܐܘܐ ديوان ܕܐܓܪ̈ܝܬܐ، ܣܒܒ ܡܪܐ ܝܠܗ ܚܕܟܡܐ ܐܓܪ̈ܝܬܐ ܒܓܢܗ ܢܒܝܐ، ܝܥܢܝ محمد ܝܠܗ ܡܫܘܕܪܐ ܠܗ ܩܐ ܡܠܟ̈ܐ ܘܛܠܒܐ ܗܘܐ ܩܐ ܡܢܝܗܝ ܩܕ ܥܒܪܝ ܗܘܘ ܓܘ ܬܘܕܝܬܐ ܡܘܫܠܡܢܬܐ. ܐܝܢܐ ܐܘܐ ديوان ܕܐܓܪ̈ܝܬܐ ܐܝܬ ܗܘܐ ܠܗ ܪܒܐ ܘܠܝܬܐ، ܕܐܬܚ ܚܙܚ ܠܐܟܐ ܡܘܕܝ ܗܘܐ، ܝܢ ܡܘܕܝ ܗܘܐ ܘܠܝܬܐ ܕديوان ܐܓܪ̈ܝܬܐ، ܘܠܝܬܐ ܕܝܗ ܝܗܘܐ ܗܘܐ صياغة الرسائل، ܝܥܢܝ ܡܨܚ ܐܡܪܚ ܟܬܒܬܐ ܕرسائل. ܘܗܪ ܗܕܟ ܡܕܥܝ ܗܘܐ ܩܐ ܬܚܠܘܦܐ ܘܗܘܦܪܟܐ، ܩܕ ܡܘܕܒܪܐ ܝܠܗ، ܐܢܝ ܦܝܫ ܠܗ ܗܘܦܪܟܐ، ܐܢܝ ܦܝܫ ܠܗ ܬܚܠܘܦܐ. ܘܗܪ ܗܕܟ ܫܘܠܐ ܕܝܗ ܝܗܘܐ ܡܛܟܣܬܐ ܕܐܓܪ̈ܝܬܐ ܕܐܘܚܕܢܘܬܐ ܥܡ ܐܘܚܕܢܘܬܐ ܒܪܝܐ. ܝܥܢܝ تنظيم الرسائل ܐܡܪܚ دولة مع الدول الخارجية، ܝܥܢܝ ܩܐ ܛܘܦܣܐ، ܗܘܐ ܚܕ ܩܪܒܐ ܡܢ ܕܐ دولة، ܝܢ ܗܘܐ ܠܗ ܚܕ ܕܘܪܫܐ ܡܢ ܕܐ دولة، ܝܢ ܗܘܐ ܠܗ ܚܕ ܫܝܢܐ ܡܢ ܚܕ دولة، ܐܢܝ ܩܝܡܐ ܒܕܐܘܐ ܫܘܠܐ، ܩܝܡܐ ܒܕܐܘܐ ܫܘܠܐ، ܐܘܐ ديوان ܕܐܓܪ̈ܝܬܐ، ܘܡܢ ܐܡܝܪܢ ܡܐܟ ܒܘܝܢ̈ܐ ܘܦܘܩܕܢ̈ܐ ܘܐܘܝܬ̈ܐ ܘܫܪܟܐ. ܐܝܬ ܗܘܐ ܠܢ ܚܕ ديوان ܐܚܪܢܐ، ܝܠܗ ديوان ܕܢܦܩܬܐ، ܐܡܪܚ ديوان النفقات. ܐܘܐ ܫܘܠܐ ܕܝܗ ܡܘܕܝ ܝܗܘܐ؟ ܥܒܕ ܗܘܐ إشراف على نفقات الجيش، ܘܗܪ ܗܕܟ على نفقات ܐܡܪܚ الإدارية، ܘܩܝܡ ܗܘܐ ܥܒܕ ܗܘܐ توفير ܕܐܢ ܙܘܙ̈ܐ ܕܝܠܗ ܡܨܝܢܬܐ ܫܡܗܬܐ ܡܕܒܪܢܘܬܐ. ܝܥܢܝ ܡܨܚ ܐܡܪܚ ܗܘܐ ܠܗ ܝܗܘܐ ܗܘܐ ܐܘܐ ديوان ܕܢܦܩܬܐ ܕܡܐ ܗܘܐ لإدارة التخطيط المالي. ܝܥܢܝ ܐܘܐ ديوان ܢܦܩܬܐ ܚܙܐ ܟܡܐ ܝܠܗ ܢܦܩܬܐ ܕܓܝܣܐ، ܡܘܕܝ ܝܠܗ ܣܢܝܩܐ ܓܝܣܐ، ܡܘܕܝ ܝܠܗ ܣܢܝܩܐ ܕܚܫ̈ܐ، ܟܡܐ ܝܠܗ ܡܢܝܢܐ ܕܐܢܐ ܕܚܫ̈ܐ، ܐܢܐ ܟܠܗ ܐܢܝ، ܐܢܐ نفقات، ܟܠ ܚܕ ܟܡܐ ܗܘܐ راتب ܕܝܗ، ܟܠܗ ܥܒܕ ܗܘܐ اهتمام ܒܗ، ܘܗܪ ܗܕܟ ܐܡܝܪܢ الأمور الإدارية. فܐܘܐ ܡܨܚ ܕܐܡܪܚ ܝܗܘܐ ܡܐܟ إدارة التخطيط المالي. ܘܠܐܟܐ ܡܢ ܕܐܘܐ ܕܝܘܢ ܕܢܦܩܬܐ ܡܛܝܚ ܠܚܘܬܡܐ ܕܕܪܫܐ ܕܝܢ. ܒܚܝܠܐ ܕܡܪܝܐ ܓܘ ܕܪܫܐ ܕܐܬܐ ܩܕ ܡܬܡܡܚ ܕܝܘܢ̈ܐ ܐܢ ܐܚܪ̈ܢܐ.